ܐܝ ܓܪܝ ܓܘܢܐ، ܢܫܝ ܡܒܠܐ، ܐܕܝܘܡ ܡܐ ܐܝܕܐ ܠܗ، ܐܕܝܘܡ ܡܐ ܐܬܐ ܠܗ ܢܟܐ ܓܡܥ ܠܢܝ؟ ܡܐ ܟܝܕܘܟܢ ܐܕܝܘܡ؟ ܐܝܕܐ ܙܥܘܪܐ. ܐܝܕܐ ܙܥܘܪܐ. ܒܠܐ ܡܥܢܐ ܕܐܝܕܐ ܙܥܘܪܐ ܡܐ ܝܠܗ؟ ܝܥܢܝ ܡܐ ܟܝܕܘܟܢ ܓܕ ܐܝܕܐ ܙܥܘܪܐ، ܡܐ ܟܝܕܝܬܘܢ ܓܕ ܒܝܬܐ؟ ܒܒܝ ܝܡܝ ܟܘܝܠܝ ܟܕܘܟܣ. ܘܝ، ܐܝܐ ܩܠܐ ܠܗ، ܒܒܥܝ ܝܡܥ ܟܘܝܠܗ ܟܕܘܟܣ. ܡܐ ܐܚܪܢܐ ܟܝܕܝܬܘܢ؟ ܡܬܘܟܢ ܓܒܝܠܐ ܫܘܟܘܠܬܐ ܘܐܟܠܐ ܒܫܡܛܐ. ܣܢ ܓܒܝܠܐ ܢܫܐ ܘܢܘܟܪܝ ܐܝܕܘܟܘܢ ܒܪܝܟܐ. ܝܥܢܝ ܙܥܡܐ ܫܝܢܐ، ܟܝܙܐ ܓܒܝܠܐ ܓܒ ܢܫ̈ܐ ܘܡܬܐ ܐܝܟܠܐ ܘܫܘܟܘܠܬܐ. ܒܠܐ ܐܝܓܐ ܡܥܢܐ ܕܐܝܕܐ ܡܐ ܝܠܗ؟ ܡܥܢܐ ܡܐ ܝܠܗ؟ ܓܡܝܠܐ ܚܒܝܒܝܟܐ. ܬܪܘܨܐ. ܐܕܝܘܡ ܗܘܠܗ ܗܘܝܠܗ ܚܒܝܒܝܟܐ. ܐܝܓܐ ܗܕܝ، ܐܝ ܡܣܠܐ ܕܐܡܪܘܟ ܠܗ ܠܘܟܘܢ، ܝܢ ܟܘܢ ܢܫܝ ܡܒܠܐ ܗܓܐ ܚܙܘ ܡܐ ܡܣܠܐ ܝܠܗ. ܗܓܐ ܚܙܘܟܢܝ، ܟܐܡܪܘܟ ܗܘܝܠܗ ܚܒܝܒܝܟܐ، ܡܐ ܡܥܢܐ ܝܠܗ. ܡܢܕܝ ܕܐܡܪܘܟܘܢ، ܫܘܟܘܠܬܐ ܘܟܕܘܟܣ ܘܓܝܠܐ، ܐܢܐ ܓܪܒ ܫܝܢܐ ܠܐܝܕܐ. ܒܠܐ ܗܓܐ ܢܫܝ ܡܒܠܐ ܚܙܘ ܐܝ ܗܘ ܒܝܒܝܟܐ ܡܢܝ ܝܠܗ. ܝܐ؟ ܗܝܟܣ؟ ܗܓܐ ܚܙܘ ܗܘ ܒܝܒܝܟܐ ܕܗܘܝܠܗ ܡܢܝ ܝܠܗ. ܩܡ 2000 ܫܢ̈ܐ ܗܘܝܠܗ ܚܕ ܝܠܐ، ܠܐ ܗܡܐ ܚܕ ܝܠܐ، ܐܘܐ ܝܠܐ ܒܪܘܢܐ ܕܐܠܗܐ ܝܗܘܐ، ܫܡܗ ܝܫܘܥ ܡܫܝܚܐ. ܐܝܐ ܒܪܬ ܩܫܐ ܪܘܠܐ ܠܐ ܣܪܚܐ ܓܒܝܪܐ. ܗܕܝ، ܐܝܓܐ ܒܐܡܪܘܟ ܠܗ ܐܝ ܡܣܠܐ ܕܗܘܝܬܐ ܕܡܫܝܚܐ، ܡܫܝ ܡܢ ܒܠܐ ܣܩܝܠܐ. ܗܓܐ ܡܫܝ ܡܢ ܣܩܝܠܐ ܒܠܐ، ܚܕ ܙܡܢ ܐܝܬ ܗܘܐ ܚܕ ܩܝܣܪ. ܗܘ ܩܝܣܪ، ܡܫܝ ܒܠܐ ܓܒܘ، ܐܝ ܡܫܝ ܒܠܐ، ܘܠܐ ܠܐ ܟܡܪܢܐ. ܗܘ ܩܝܣܪ ܡܠ ܗܘܐ ܠܗ ܥܘܡܪ ܟܠ ܒܪܢܫܐ، ܐܡܪܗ ܕܝܠܝ ܓܕ ܡܠܟܘܬܗ ܡܓܒܘܪ ܙܠ ܠܒܝܬ، ܠܐܬܪܐ ܕܒܒܗ، ܬܡܐ ܟܬܒ ܠܗ ܓܢܗ. ܐܝܢܐ ܟܐܡܪܝ ܠܗ ܡܢܝܢܐ ܕܡܘܬ. ܒܪܐ ܠܗ ܓܕ ܥܕܢܐ ܕܝܗܘܐ ܟܝܪܝܢܝܘܣ ܫܠܝܛܐ ܓܕ ܣܘܪܝܐ. ܐܝ ܡܢܝܢܐ ܕܡܘܬ ܩܡܝܬܐ ܝܗܘܐ، ܢܡܘܕܪܐ ܝܠܗ ܕܝܕܥ ܗܘܐ ܡܩܪܐ ܚܪܓ ܠܙܡ ܟܠ ܫܢܬܐ ܡܓܡܥ ܗܘܐ. ܟܝܠܗ ܗܘ، ܫܩܠ ܡܝܟܪܘܦܘܢ، ܗܘܠܗ ܓܒ ܐܡܪܘܟܘܢ ܐܘ ܐܢܫܐ ܕܩܝܣܪ. ܫܡܘܥ، ܫܡܘܥ، ܪܒܢ ܩܝܣܪ ܐܘܓܘܣܛܘܣ ܡܠܗ ܥܘܡܪ ܠܟܠ ܡܠܬ̈ܐ ܕܙܢܐ ܟܬܒܐ ܠܗ ܓܢܢܝܗܢ ܓܢ ܫܗܪܐ ܕܒܒܝܗܢ. ܐܝܐ ܥܘܡܪ ܕܩܝܣܪ ܝܠܗ. ܡܢܝ ܕܠܐ ܡܣܡ ܒܠܐ ܘܝ ܐܠܗ، ܓܝܕܐ ܡܐܬ. ܐܝܓܐ ܩܡܢܐ ܓܪܢ ܐܢܐ ܢܫ̈ܐ ܦܠܗ ܠܐܘܪܚܐ، ܕܟܬܒܐ ܗܘܐ ܠܗ ܓܢܝܗܢ ܓܢ ܫܗܪܐ ܕܒܒܝܗܢ. ܝܘܣܦ ܙܠܗ ܡܢ ܢܨܪܬ ܕܓܠܝܠܐ ܠܒܝܬ ܠܚܡ ܕܝܗܘܕܐ، ܫܗܪܐ ܕܕܘܝܕ. ܙܠܗ ܠܬܡܐ ܣܒܒ ܝܘܣܦ ܡܢ ܙܪܝܥܬܐ ܕܕܘܝܕ ܗܘܐ. ܙܠܗ ܐܘܐ ܘܒܟܬܗ ܡܪܝܡ ܕܝܗܘܐ ܒܛܥܢܬܐ. ܝܘܣܦ، ܢܫ ܪܚܩܬܐ ܝܠܗ، ܦܠܫ ܠܝ، ܡܪܝܡ ܙܚܡܐ ܚܕܟܝܟܝ. ܨܒܪ ܝܐ ܡܪܝܡ، ܘܠܐ ܒܝܬ ܠܚܡ، ܐܝܫ ܩܨܪܐ ܘܟܬܝ ܕܡܛܐ. ܐܝܓܐ ܩܡܢܐ ܬܡܐ ܙܠܗ ܒܢܛܝܢܐ ܠܒܝܬ ܠܚܡ، ܬܩܬܩܢܐ ܓܒܝܪܐ ܛܪܢܐ ܓܪܝ ܗܘܐ ܚܕ ܕܘܟܬܐ ܬܡܚܝ ܗܘܐ، ܡܓܠܗ ܚܕ ܕܘܟܬܐ ܠܐ ܚܙܝܢܐ، ܡܬܩܬܩܝ ܗܘܐ ܬܡܐ ܘܬܡܐ ܘܚܪܐ ܬܢ ܢܫܐ ܠܐ ܦܬܚ ܠܗ ܛܪܐ ܠܐܠܝܗܢ. ܐܚܪ ܚܕ ܦܬܚ ܠܗ ܚܪܐ ܛܪܐ ܠܐܠܝܗܢ. ܘܬܡܐ ܐܡܪܗ: ܠܝܠܘܟܘܢ ܒܣܝܡܐ، ܘܓܝܠܘܟ ܡܢ ܐܝܡܢ ܪܚܩ ܒܬܟܠܘܟ ܝܐ ܐܣܝܪ̈ܐ، ܐܠܐ ܠܐ ܚܙܝܠܢ ܦܠ ܕܘܟܬܐ، ܐܚܢܝ ܦܠܝܒܘܟܘܢ ܩܐ ܒܝܬܘܢ ܠܡܝܣܐ. ܠܐ ܚܝܪܬܘ ܩܨܪ، ܒܠܐ ܡܢ ܗܘ ܐܡܪ ܩܝܣܪ ܓܪ ܡܢܙܠ ܘܢܐܣܪܐ ܢܫ̈ܐ ܓܘܗ، ܠܝܬܢ ܕܘܟܬܐ. ܒܟܬܝ ܗܘܠܗ ܒܛܢܬܐ ܘܩܡ ܡܢܚ ܠܗ. ܗܘܡܢ ܐܠܢ. ܒܠܐ ܢܓܒܘܬܢ ܗܘܠܗ ܡܠܬܐ ܚܘܬܪܐ، ܠܝܠܢ ܕܘܟܬܐ ܒܣܡܬܐ، ܒܠܐ ܒܫܐ ܐܚܢܬܐ ܝܠܗ. ܐܘ ܕܡܘܝܐ ܒܟܬܘܟ ܚܘܕܘܟܘܢ ܗܘܝܬܘܢ. ܬܪܘܨܐ ܒܫ ܫܡܠܗ ܡܢ ܗܘ ܒܪܝܐ ܓܕܝܐ ܩܠܬܐ، ܟܒܝܪܐ ܡܢܢ. ܐܝܓܐ ܢܘܡܐ ܨܡܐ ܣܬܝܠܐ ܢܟܬܝܐ. ܣܬܝܠܐ ܢܟܬܝܐ. ܐܝܓܐ ܠܐ ܓܒܝܪܐ ܪܚܝܩܐ ܡܢ ܬܡܐ، ܐܝܬ ܗܘܐ ܚܡܟܐ ܓܘܢ̈ܐ ܒܐܪܝܐ ܗܘܘ ܢܘܒܐ ܒܝ ܐܫܘܪ̈ܝܐ ܠܐܪ̈ܘܢܗܢ. ܢܫܟܝ ܘܡܠܐܟܐ ܕܡܪܝܐ ܦܩܠܗ ܩܝܡܘܬܝܗܢ، ܘܒܗܪܐ ܕܡܪܝܐ ܙܒܪܗ ܟܪܚܢ ܕܝܗܢ، ܠܘܡܐ ܙܥܙܕܝܢܐ، ܘܡܠܐܟܐ ܐܡܝܪܗ: ܫܠܡܐ ܐܠܘܟܘܢ، ܠܐ ܙܕܝܬܘܢ، ܣܒܒ ܗܘܠܝ ܓܡܝܬܐ ܕܫܩܕܐ ܒܪܝܟܐ. ܒܫܩܕܐ ܒܪܝܟܐ ܟܠ ܡܠܬܐ ܐܕܝܘܡ ܓܘ ܫܗܪܐ ܕܕܘܝܕ ܬܗܘܐ ܠܗ ܠܐܠܘܟܘܢ ܚܕ ܡܚܠܨܢܐ، ܐܘܐ ܡܫܝܚܐ ܡܪܝܐ ܝܠܗ. ܐܘܐ ܝܠܗ ܢܝܫܢܩܐ ܕܚܙܝܬܘܢ ܒܚܙܝܬܘܢ ܝܠܐ ܒܫܢܘܓܐ ܗܘܐ ܠܗ، ܘܠܗ ܟܦܠܐ ܓܘ ܦܟܝܟܐ ܘܠܗ ܢܬܝܒܐ ܓܘ ܐܦܪܝ. ܐܝܓܐ ܒܓܪܒܚ ܠܗ ܒܘܫ ܗܠܠܘܝܐ، ܝܥܢܝ ܙܡܪܬܐ ܕܡܠܐܟ̈ܐ ܝܥܢܝ. ܗܠܠܘܝܐ، ܒܢ ܡܠܐܟܐ ܙܠܗ، ܓܪܐ ܡܠܐܟܐ ܐܚܪܢܐ ܙܠܗ، ܓܘܢ̈ܐ ܒܥܓܒܘܬܐ ܚܪܗ ܒܚܕܕܐ ܘܐܡܝܪܗ: ܐܝܐ ܡܐ ܝܗܘܐ ܡܠܐܟܐ ܕܡܪܝܐ ܚܙܐ ܠܢ ܘܠܐ ܡܝܬ ܠܢ؟ ܐܝܐ ܚܕܐ ܥܓܝܒܘܬܐ ܝܠܗ، ܫܘܚܬܐ ܪܒܐ ܘܠܐ ܠܢ، ܒܠܐ ܡܐ ܐܡܝܪܗ ܠܢ ܡܪܝܐ ܡܫܝܚܐ ܗܘܐ ܠܗ. ܐܚܢܝ ܐܝܒܢ ܙܢܝ ܚܙܘܚ ܠܗ، ܕܐܟܝ ܒܙܢܝ؟ ܐܚܢܝ ܓܘܢ̈ܐ ܚܘܕ̈ܐ ܝܘܚ، ܬܘ ܐܢܫܐ ܠܐ ܟܚܝܐ ܠܓܘܢ، ܗܪܡܬܝ ܠܐ ܟܬܪܐ ܝܘܪܘܟܢܝ. ܒܠܐ ܡܠܐ ܡܠܐܟܐ ܒܓܢܗ ܐܡܝܪܗ ܠܢ ܙܢ ܣܓܕܘܟ ܐܠܗ. ܗܪ ܗܘ ܡܠܐܟܐ ܒܬܪܐ ܝܘܪܘܟ، ܐܠܗܐ ܬܚܡܢܗ ܐܠܢ، ܐܚܢܝ ܓܘܢ̈ܐ ܦܩܝܪ̈ܐ. ܡܫܝܚܐ ܘܠܗ ܫܒܚܬܐ ܠܫܡܗ. ܡܡܐ، ܙܢܝ ܚܙܚ ܠܗ ܡܡܐ ܒܚܣܪܘܟ ܠܢܘܢܐ ܘܗܕܝܐ ܕܝܢ، ܠܐ ܠܗ ܓܝܒܝ ܡܩܘܒܠܐ ܡܢܝ. ܡܢ ܟܠ ܩܘܐ ܕܝܗܢ ܐܝܓܐ، ܐܢܢ ܓܘܢ̈ܐ ܥܪܩܢܐ ܒܓܝܠܐ ܠܝܠܐ. ܘܥܪܩܢܐ ܘܥܪܩܢܐ ܘܥܪܩܢܐ، ܗܠ ܡܛܝܢܐ ܬܡܐ ܩܡ ܫܟܦܬܐ. ܘܕܐܟܝ ܕܐܡܝܪ ܗܘܐ ܠܗ ܡܠܐܟܐ، ܗܕܟ ܚܙܐ ܠܗ ܠܝܠܐ. ܘܚܙܐ ܠܗ ܠܗ ܡܬܝܒܐ ܗܘܐ ܓܘ ܥܦܪܝ، ܒܬܪ ܚܙܐ ܠܗ ܠܗ، ܐܡܝܪܗ ܟܠ ܡܢܕܝ ܕܒܪܐ ܗܘܐ ܠܗ ܘܡܢܕܝ ܕܐܡܝܪ ܗܘܐ ܠܗ ܐܢܐ ܡܠܐܟܐ. ܚܙܐ ܠܢ ܚܕ ܡܠܐܟܐ ܘܫܟܕ ܠܗ ܡܢ ܒܒܐ ܣܝܒܐ ܕܡܫܝܚܐ. ܐܡܝܪܗ ܠܗ ܡܠܐܟܐ ܕܐܟܝ ܒܒܘܟ ܚܙܘܝܐ ܠܗ. ܩܡ ܠܢ ܥܪܩ ܠܢ ܓܝܠܐ ܝܠܐ، ܕܐܟܝ ܐܡܝܪܗ ܡܠܐܟܐ ܐܬܐ ܠܢ ܘܚܙܐ ܠܢ. ܒܪܝܟܐ ܝܠܗ ܫܡܐ ܕܡܪܝܐ. ܘܟܠ ܐܢܐ ܕܫܡܥ ܠܗ ܠܗ ܡܚܟܝܬܐ ܕܓܘܢ̈ܐ، ܥܓܒܢܐ ܠܕܗܝ ܡܚܟܝܬܐ. ܡܪܝܡ ܟܠ ܐܢܐ ܚܒܪ̈ܐ ܕܪܐ ܠܗ ܢܐ ܓܕ ܠܒܗ، ܘܬܚܡܢܐ ܠܕܐܢܐ ܡܚܟܝܬܐ، ܘܓܘܢ̈ܐ ܕܐܪܥܐ ܒܣܓܕܐ ܘܒܫܒܚܐ ܠܡܪܝܐ، ܠܟܠ ܡܢܕܝ ܕܚܙܐ ܗܘܐ ܢܐ ܘܫܡܥ ܗܘܐ ܢܐ. ܐܝܓܐ ܠܐ ܦܝܬ ܠܗ ܓܒܝܪܐ ܙܡܢ، ܒܪܐ ܠܗ ܒܬܪ ܡܫܝܚܐ ܗܘܐ ܗܘܐ ܠܗ ܓܘ ܒܝܬ ܠܚܡ ܕܝܗܘܕܐ، ܓܘ ܡܠܟܘܬܐ ܕܗܝܪܘܕܣ، ܐܬܝܢܐ ܚܡܟܐ ܡܚܘܫ̈ܐ ܡܢ ܡܕܢܚܐ ܠܐܘܪܫܠܡ. ܐܢܢ ܡܚܘܫ̈ܐ ܩܝܡܘܬܐ ܒܩܪܐ ܥܝܢܝ ܒܩܪܬܐ ܐܡܝܪܗ ܟܐ ܝܠܗ ܗܘ ܡܠܟܐ ܕܗܕܝ ܗܘܐ ܠܗ؟ ܓܒܝܪܐ ܐܢܫ̈ܐ. ܘܐܝܐ ܒܩܪܬܐ ܐܬܐ ܠܗ ܠܢܬܐ ܕܗܝܪܘܕܣ، ܗܝܪܘܕܣ ܙܕܥ ܠܗ. ܘܟܠ ܐܘܪܫܠܡ ܡܢܗ، ܡܓܡܥ ܠܗ ܢܐ ܟܠ ܪ̈ܫܐ ܕܟܗܢ̈ܐ ܘܝܕܥܝ ܟܬܒ̈ܐ ܕܡܠܬ. ܘܒܩܪܝ ܩܪܝܬܐ ܡܢܝܟܢ. ܓܘܪܐ ܕܟܬܒܐ ܩܕܝܫܐ ܐܝܟܐ ܗܘܐ ܡܫܝܚܐ؟ ܓܘܪܐ ܕܟܬܒܐ ܩܕܝܫܐ ܗܘܐ ܓܘ ܒܝܬ ܠܚܡ، ܣܒܒ ܗܕܟܐ ܕܝܠܗ ܟܬܝܒܐ ܓܘ ܢܒܝ̈ܐ: ܒܝܬ ܠܚܡ ܕܝܗܘܕܐ، ܐܢܬ ܠܐ ܝܘܬ ܙܥܘܪܬܐ ܕܪ̈ܫܢܐ ܕܝܗܘܕܐ، ܓܘܗ ܒܗܘܐ ܪܫܐ ܕܥܠܡܐ، ܕܒܥܝ ܫܦܢܐ ܐܠ ܡܠܬܐ ܕܝܣܪܝܠ. ܚܪܐ ܒܬܪ ܕܗܕܟܐ ܫܡܥܠܗ ܡܢ ܟܗܢ̈ܐ، ܩܡܠܗ ܗܪܘܕܣ ܓܛܫ ܗܘܐ، ܩܪܝܠܗ ܢܡܟܘܫܐ ܠܓܒ ܓܢܗ، ܘܒܩܪܗ ܬܡܐ ܡܢܝܟܢ. ܐܝܡܢ ܚܙܝܠܘܟܢ ܠܡܠܟܐ ܩܡܝܬܐ ܚܠܝܠ؟ ܐܝܡܢ ܚܙܝܠܘܟܢ ܟܘܟܒܐ؟ ܐܝܡܢ ܚܙܝܠܘܟܢ ܟܘܟܒܐ ܚܠܐ ܩܡܝܬܐ؟ ܡܢ ܒܬܪ ܬܪܝ ܫܢ̈ܐ. ܡܘܚܕܟ ܠܐ، ܬܡܐ ܨܘܓ ܝܠܕܝ ܡܠܟܐ، ܐܘܡܢ ܚܙܝܠܘܟܢ، ܣܓܕܠܘܟܢ ܐܠܗ، ܗܘܐ ܢܡܢ ܟܡܘܢ ܕܬܢܝ ܬܪܬܝ ܣܓܕܢ ܐܠܗ ܣܘܒ ܫܝܢܐ. ܘܚܪܐ ܐܝܓܐ ܐܢܢܝ ܡܟܘܫܐ ܩܡܢܐ ܓܠܐ ܠܝܠܐ، ܚܠ ܡܛܝܢܐ ܬܡܐ ܘܦܠܗ ܩܡ ܐܩܠܬܝܗܢ ܣܓܕܢܐ، ܘܒܠܗ ܐܠܗ ܕܝܪ̈ܝܬܐ ܘܐܡܪܗ: ܫܠܡܐ ܐܠܘܟܘܢ، ܐܟܡܐ ܩܬܘܒܐ ܝܠܢܝ ܓܝܢܬܢܝ ܚܙܝܠܢܝ ܡܫܝܚܐ ܡܚܨܢܐ ܕܕܘܢܝܐ. ܛܘܒܐ ܐܠܢܝ ܐܝܒܢ ܐܬܘܟ ܣܓܕܘܟ ܐܠܗ. ܗܪܝ ܠܠܘܟ ܝܐ ܡܠܟܐ ܕܡܠܟ̈ܐ، ܐܝܐ ܗܕܝܐ ܕܝ ܙܥܘܪܬܐ ܩܒܘܠܗ. ܩܒܘܠܗ ܐܘܐ ܕܗܒܐ ܡܠܟܘܟ ܕܐܒܕ ܩܣܓܕܘܟ ܩܣܒܚܢ ܐܠܘܟ. ܩܒܘܠܗ ܕܗܕܝܐ ܐܠܗܝ ܘܠܒܕܠܗ ܒܫܡܐ ܕܐܠܗܝܘܬܘܟ ܕܐܒܕ ܫܩܠܢ ܘܣܒܚܢ ܐܠܘܟ. ܩܒܘܠܗ ܗܕܝܐ ܕܝ، ܝܐ ܟܗܢܐ ܡܫܝܚܐ، ܣܒܒ ܟܗܢܘܬܘܟ ܕܐܒܕ ܘܠܐ ܐܢܫ ܓܡܝܬܐ ܡܫܚܐ، ܟܣܓܕܢ ܘܟܫܒܚܢ ܐܠܘܟ. ܚܒܠܘܟ ܠܝ ܡܪܝ، ܚܕܡ ܚܒܠܘܟ ܠܝ، ܣܒܒ ܕܝ ܓܢ ܒܪܘܢܘܟ ܐܠܘܟ ܠܐ. ܚܒܠܘܟ ܠܝ ܡܪܝ، ܚܕܡ ܚܒܠܘܟ ܠܝ، ܣܒܒ ܕܝ ܓܢ ܒܪܘܢܘܟ ܐܠܘܟ ܠܐ. ܐܢܐ ܓܢ ܓܢܗܐ، ܫܡܝܪܐ ܓܢ ܚܫܟܐ، ܡܫܝܚܝ ܡܝܬܠܢ ܒܕܠ ܓܢܗܝ. ܐܢܐ ܓܢ ܓܢܗܐ، ܫܡܝܪܐ ܓܢ ܚܫܟܐ، ܡܫܝܚܝ ܡܝܬܠܢ ܒܕܠ ܓܢܗܝ. ܡܫܝܚܝ ܡܝܬܠܢ ܒܕܠ ܓܢܗܝ. ܐܢܐ ܓܢ ܓܢܗܐ، ܣܟܘܪܐ ܓܢ ܚܫܟܐ، ܡܫܝܚܝ ܡܝܬܠܢ ܒܕܠ ܓܢܗܝ. ܒܬܪ ܕܡܟܘܫܐ ܡܨܚܠܗ ܠܡܫܝܚܐ، ܓܘ ܚܠܡܐ ܡܚܒܪܗ ܡܠܐܟܐ ܕܕܠܐ ܕܐܪܝ ܗܘܐ ܠܗܪܘܕܣ، ܩܡܢܐ ܫܩܠܗ ܚܕܐ ܐܘܪܚܐ ܐܚܪܬܐ ܘܙܠܗ ܠܐܬܪܝܗܝ. ܐܝܓܐ ܝܢܟܘܢܝ، ܫܡܥܢ ܣܡܠܘܟܘܢ ܒܠܐ ܫܩܝܠܐ. ܐܘ ܒܝܒܝܟܐ ܡܢܝ ܝܗܘܐ؟ ܡܢܝ ܝܗܘܐ ܐܘ ܒܝܒܝܟܐ؟ ܘܙܐ ܗܘ ܒܝܒܝ؟ ܡܢܝ ܝܗܘܐ؟ ܡܫܝܚܐ. ܒܪܘܢ ܡܢܝ ܝܗܘܐ؟ ܐܠܗܐ. ܫܢܘ ܓܝܬܝ ܠܘܟܘܢ. ܝܥܢܝ ܚܙܝܠܘܟܘܢ. ܐܝ ܡܢܕܝ ܕܒܪܐ ܠܗ، ܠܐ ܝܗܘܐ ܡܐ ܚܕ ܒܝܒܝܟܐ، ܠܐ ܝܠܗ ܡܐ ܚܕ ܦܝܫܐ، ܒܠܐ ܐܠܗܐ ܒܓܢܗ ܐܬܐ ܠܗ ܐܟܢܐ. ܒܫܟܫ ܕܪܝܬܢܝܬ ܐܠܝܬ ܐܘ ܦܝܫܐ، ܕܝܫܢܝܬ ܟܘ ܐܢ simpel ܦܝܫܐ mit cadeautjes en zo, nee. ܟܫ gaat over de geboorte van Jezus Christus, Zoon van God. Met andere woorden, God is onder ons komen wonen. God is mens geworden. تمام؟ Dank u voor het luisteren. ܐܝܓܗ ܓܪ ܐܢܐ ܬܥܠܐ ܩܪܘܟܢ ܐܓܚܬܐ، kom alle spelers hier terug. ܡܚܘܢܐ ܚܪܐ ܚܕ ܫܘܦܬܐ، طبعاً ܚܕ جمعي، ܚܕ جمعي، ܚܕ جمعي. Allemaal een mooie baby'tje. Baby'tje.